ܕܩܪܐ ܠܗܘܢ ܠܡܪܝܐ ܘܩܡ ܓܘܒ ܠܗܘܢ، ܒܥܡܘܕܐ ܛܝܒܐ ܡܗܘܡܙܡ ܠܗ ܥܡܝܗܝ. ܐܠܗܐ ܫܩܠܢܐ ܕܟܠܐ ܗܘܐ ܠܘܟ ܐܠܗ، ܦܪܥ ܠܗܘܢ ܠܦܘܠܚܢܝܗܝ. ܣܒܒ ܩܕܝܫܐ ܝܠܗ ܡܪܝܐ ܐܠܗܐ. ܚܘܛܪܐ ܕܫܢܐ ܕܠܐ ܒܠܝܐ، ܐܘܚܕ ܒܐܝܕܐ ܘܗܢܪܝܐ، ܕܪܒܐ ܠܥܡܐ ܓܘܝܐ، ܩܢܘܢܐ ܝܫܘܥܝܐ، ܡܕܬܐ ܕܐܢ ܒܫܡܝܐ، ܘܚܘܛܪܐ ܨܗܝܘܢܝܐ، ܥܡܟ ܢܣܩ ܥܡ ܙܝܐ، ܥܒܕܟ ܒܗܘܝܐ، ܩܠܒ ܕܪܡܢ ܚܘܒܐ ܫܦܝܐ، ܐܠܗ ܒܠܥܢܐ ܕܝܗܒܐ، ܗܝܡܢܘܬܐ ܕܐܢ ܩܘܝܐ، ܟܝܗ ܟܐܦܐ ܕܠܐ ܒܢܝܐ، ܢܫܡܐ ܒܬ ܩܠܐ ܩܪܝܐ، ܕܥܒܕܐ ܛܒܐ ܘܕܟܝܐ، ܘܚܕܘܬܐ ܕܠܐ ܡܣܟܝܐ، ܚܠܦ ܥܡܠܐ ܙܒܢܢܝܐ. ܚܘܛܪܐ ܕܫܢܐ ܕܠܐ ܒܠܝܐ، ܐܘܚܕ ܒܐܝܕܐ ܘܗܢܪܝܐ، ܕܪܒܐ ܠܥܡܐ ܓܘܝܐ، ܩܢܘܢܐ ܝܫܘܥܝܐ، ܡܕܬܐ ܕܐܢ ܒܫܡܝܐ، ܘܚܘܛܪܐ ܨܗܝܘܢܝܐ، ܥܡܟ ܢܣܩ ܥܡ ܙܝܐ، ܥܒܕܟ ܒܗܘܝܐ، ܚܠܦ ܕܪܡܢ ܚܘܒܐ ܫܦܝܐ، ܐܠܗ ܒܠܥܢܐ ܕܝܗܒܐ، ܗܝܡܢܘܬܐ ܕܐܢ ܩܘܝܐ، ܟܝܗ ܟܐܦܐ ܕܠܐ ܒܢܝܐ، ܢܫܡܐ ܒܬ ܩܠܐ ܩܪܝܐ، ܕܥܒܕܐ ܛܒܐ ܘܕܟܝܐ، ܘܚܕܘܬܐ ܕܠܐ ܡܣܟܝܐ، ܚܠܦ ܥܡܠܐ ܙܒܢܢܝܐ. ܩܕܝܫܐ ܝܠܗ ܡܘܫܐ ܘܐܗܪܘܢ ܓܘ ܟܡܪܘ، ܫܡܘܥܐ ܝܠܗ ܩܪܝܢܐ ܕܫܡܗ. ܚܘܛܪܐ ܕܫܢܐ ܕܠܐ ܒܠܝܐ، ܐܘܚܕ ܒܐܝܕܐ ܘܗܢܪܝܐ، ܕܪܒܐ ܠܥܡܐ ܓܘܝܐ، ܩܢܘܢܐ ܝܫܘܥܝܐ، ܡܕܬܐ ܕܐܢ ܒܫܡܝܐ، ܘܚܘܛܪܐ ܨܗܝܘܢܝܐ، ܥܡܟ ܢܣܩ ܥܡ ܙܝܐ، ܟܠܗ ܗܘܝܐ ܒܗܘܝܐ، ܚܠܦ ܕܪܡܢ ܚܘܒܐ ܫܦܝܐ، ܐܠܗ ܒܠܥܢܐ ܕܝܗܒܐ، ܗܝܡܢܘܬܐ ܕܐܢ ܩܘܝܐ، ܟܝܗ ܟܐܦܐ ܕܠܐ ܒܢܝܐ، ܢܫܡܐ ܒܬ ܩܠܐ ܩܪܝܐ، ܕܥܒܕܐ ܛܒܐ ܘܕܟܝܐ، ܘܚܕܘܬܐ ܕܠܐ ܡܣܟܝܐ، ܚܠܦ ܥܡܠܐ ܙܒܢܢܝܐ. ܫܠܡܐ ܥܡܢ. ܛܝܒܘܬܘܟ ܝܐ ܡܪܢ ܘܐܠܗܢ ܪܡܬܐ ܝܠܗ ܡܢ ܟܠ ܚܘܫܒ̈ܐ. ܐܝ ܕܡܘܬܒ ܠܗ ܠܫܠܝܚ̈ܐ ܛܘܒܢ̈ܐ ܒܝܠ ܛܝܦ̈ܐ. ܦܠܚ ܠܗ ܒܐܝܕܝܗܝ ܐܚܪ̈ܢܐ ܡܛܒܘܥܐ ܡܢܬܐ ܘܙܟܝܐ ܡܫܡܥܬܐ. ܦܫܛ ܝܐ ܡܪܝ ܪܓܘ ܬܪܘܨܘܬܐ ܡܕܒܪ ܠܥܪܒܘܟ، ܘܒܟܐܢܘܬܐ ܡܪܥ ܦܨܚܐ ܕܡܪܥܝܬܘܟ. ܥܒܘܕ ܠܗ ܚܝܠܢܐ ܕܩܐܡ ܒܚܦܝܛܘܬܐ ܒܪܫ ܛܝܦܘܟ. ܕܐܢܬ ܝܘܬ ܓܙܐ ܕܟܐ ܝܗܒܢ ܟܠ ܕܫܢ̈ܐ ܛܒ̈ܐ ܡܪܐ ܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܘܪܡ ܠܝ ܓܘ ܝܡܐ ܕܛܝܦ ܛܒܐ، ܟܚ ܠܝ ܕܘܝܕ ܪܓܝ. ܫܘ ܡܪܢ ܘܐܠܗܢ، ܡܠܟܢ ܚܕ ܘܡܚܝܢܢ، ܚܝܐ ܠܥܒܕܟ ܒܪ ܚܘܒܢ، ܕܥܒܕ ܒܪ ܥܠܝܢܢ، ܕܗܘܐ ܕܘܟܬܢ ܬܚܠܘܦܢ، ܕܥܕܬܐ ܕܠܐ ܦܪܫܝܢܢ، ܢܨܪܢ ܟܗܢ̈ܐ ܒܕܡܘܬܢ، ܫܡܫ̈ܐ ܣܡܟܘܬܢ، ܡܕܒܚܐ ܩܕܝܫܐ ܬܚܢܢ، ܘܛܟܣܐ ܕܡܬܚܡܝܢܢ. ܘܒܣܝܬ ܩܝܡܝܢ ܥܡܢ، ܘܡܫܘܬܦܝܢ ܒܣܝܡܝܬܢ. ܫܘܒܚܐ ܠܪܒܘܢ ܟܠܢ، ܥܠ ܛܝܒܘܬܟ ܕܠܘܬܢ. ܡܘܪܡ ܠܝ ܓܘ ܡܝܡܝܢ ܛܝܦܐ، ܡܘܫܟܚ ܠܝ ܠܕܘܝܕ ܪܓܝ. ܡܫܚܐ ܕܩܘܕܫܝ ܩܡ ܡܫܚܢ ܠܗ، ܐܝܕܝ ܩܡ ܥܝܪܐ ܠܗ، ܘܕܪܥܢܝ ܩܡ ܚܝܠܢ ܠܗ. ܘܠܐ ܩܢܐ ܠܗ ܡܢܕܝ ܕܫܒܢ ܠܗ، ܘܒܪܘܢܐ ܕܥܘܢܢܐ ܩܡ ܡܡܟܟ ܠܗ. ܒܬ ܛܪܕܢ ܩܡܘ ܕܫܡܢ̈ܘܗܝ، ܘܥܠ ܣܢܝܢ̈ܘܗܝ ܒܬ ܬܒܪ. ܗܝܡܢܘܬܝ ܛܝܒܘܬܝ ܥܡܗ، ܒܫܡܝ ܒܬ ܦܝܫܐ. ܡܘܪܡ ܬܩܪܢܗ ܝܫܘܥ ܡܪܢ ܘܐܠܗܢ، ܡܠܟܐ ܕܡܚܝܢ. ܚܝܐ ܠܥܒܕܟ ܒܪ ܚܘܒܐ، ܥܠ ܥܒܕܟ ܒܪ ܥܢܝܢܐ. ܢܗܘܬ ܕܘܟܬܐ ܕܚܘܒܐ، ܥܕܬܟ ܕܠܐ ܦܪܫܝܐ. ܢܨܪܬ ܟܗܢ̈ܐ ܒܩܡܘܬܐ، ܫܡܫ̈ܐ ܣܡܟܬܐ. ܡܩܕܡ ܩܕܝܫܐ ܕܟܢܢ، ܒܘܬ ܛܟܣܐ ܕܡܬܚܡܢܢ. ܘܫܡܥ ܢܟܪܙ ܒܬܪ ܫܡܢ، ܐܝܟ ܩܢܘܢܐ ܐܒܗܬܐ. ܫܘܠܛܢܐ ܕܝܡܝܢܢ، ܢܫܬܟܢ ܒܨܗܝܘܬܐ. ܘܕܐܟܝ ܣܝܪ ܩܝܡܝ ܥܡܢ، ܘܡܫܘܬܦܝܢ ܒܣܝܡܝܬܢ. ܫܘܒܚܐ ܠܪܒܘܢ ܟܠܢ، ܥܠ ܛܝܒܘܬܟ ܕܠܘܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܠܡ ܡܢ ܥܠܡ، ܐܡܝܢ ܘܐܡܝܢ. ܝܫܘܥ ܡܪܢ ܘܐܠܗܢ، ܡܠܟܐ ܕܡܚܝܢܐ. ܚܝܐ ܠܥܒܕܟ ܒܪ ܚܘܒܐ، ܠܥܒܕܟ ܒܪ ܥܢܝܢܐ. ܢܗܘܬ ܕܘܟܬܐ ܕܚܘܒܐ، ܥܕܬܟ ܕܠܐ ܦܪܫܝܐ. ܢܨܪܬ ܟܗܢ̈ܐ ܒܩܡܘܬܐ، ܫܡܫ̈ܐ ܣܡܟܬܐ. ܡܕܟܪ ܩܕܝܫܐ ܕܟܢܢ، ܒܘܬ ܛܟܣܐ ܕܡܬܚܡܢܢ. ܘܫܡܥ ܢܟܪܙ ܒܬܪ ܫܡܢ، ܐܝܟ ܩܢܘܢܐ ܐܒܗܬܐ. ܫܘܠܛܢܐ ܕܝܡܝܢܢ، ܡܫܬܟܢ ܒܨܗܝܘܬܐ. ܕܐܟܝ ܣܝܪ ܩܝܡܝ ܥܡܢ، ܘܡܫܘܬܦܝܢ ܒܣܝܡܝܬܢ. ܫܘܒܚܐ ܠܪܒܘܢ ܟܠܢ، ܥܠ ܛܝܒܘܬܟ ܕܠܘܬܢ. ܚܝܠܐ ܡܫܒܚܐ ܗܘ ܒܒܗܪܐ ܡܛܠܐ ܒܘܗܪܢܐ ܠܟܠܗ ܡܬܥܡܪܢܝܬܐ. ܒܝܕ 12 ܙܗܪܝܪ̈ܐ ܡܫܘܕܪܐ ܐܠܗ ܡܢ ܫܡܝܐ ܥܠܝܬܐ. ܒܪܟ ܝܐ ܡܪܝ ܠܐܪܝ ܓܘܟ ܘܩܕܫ ܠܗ ܒܗܝ ܢܘܪܐ ܕܥܡܪܐ ܒܓܢܬ̈ܐ ܕܬܠܡܝ̈ܕܘܟ ܒܗܪܢܐܝܬ. ܘܫܪܝ ܠܗ ܥܠ ܛܝܦܘܟ ܡܪܚܡܢܐܝܬ، ܕܡܪܥܐ ܒܝܘܟ ܕܟܝܘܬܐ ܠܥܪܩܘܟ ܡܠܠܐ ܕܦܝܫܠܗܘܢ ܙܒܝܢܐ ܠܚܝ̈ܐ ܕܠܐ ܚܪܒܐ، ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܠܐܟܐ ܒܬ ܝܬܒܢ ܣܒܒ ܫܘܗܒܬ ܠܝ ܐܠܗ، ܘܠܨܝܕ̈ܐ ܒܬ ܒܪܟܢ. ܫܝܪܐ ܕܗܘܝܘܢ ܓܠܝܢ̈ܐ ܒܛܘܪܬܘܢ ܗܪ ܦܪܨܘܦܐ. ܫܛܪ ܘܚܬܡ ܡܪܘܬܐ ܠܥܢ ܫܠܝܚ̈ܐ ܒܢܝ̈ ܥܢܝܢ̈ܐ. ܢܛܪ ܠܓܢ ܝܡܝܢܐ ܥܠ ܪܫ ܡܝܢܘܟ ܣܒ̈ܐ. ܘܢܒܪܟܝ ܘܒܪܝܐ ܒܐܝܕܗ ܕܢܗܘܐ ܪܫ ܟܗܢ̈ܐ ܒܥܕܬܐ. ܢܨܪܬ ܟܗܢ̈ܐ ܒܥܕܬܐ ܕܢܩܫܘܢ ܦܓܪܐ ܘܕܡܐ. ܘܠܘܝܐ ܕܡܫܡܫܢ ܠܗ ܕܡܘܬܣܬܐ ܒܢܘܣܝܬܐ. ܘܠܩܕܝܫ ܢܦܣܗ ܩܘܕܫܐ ܬܫܒܘܚܬܐ ܕܐܠܗܘܬܐ. ܢܪܥܐ ܒܢܝܚܘܬ ܡܪܥܝܬܐ، ܚܘܛܪܐ ܠܪܫܘܬ ܟܗܢܘܬܐ. ܘܢܦܪܢܣ ܐܝܟ ܢܡܘܣܐ ܕܡܪܢ ܕܦܪܐ ܣܒܪܬܐ. ܒܓܢܗ ܒܥܕܬ̈ܐ ܕܡܩܕܫܘܢ ܦܓܪܗ ܘܕܡܗ. ܠܐ ܗܘܝܐ ܕܡܫܡܫܢ ܠܗ ܡܘܕܝ ܣܛܦܢܘܣܝܬܐ، ܘܡܩܕܫ ܪܡܣܝ ܩܘܕܫܗ ܬܫܒܘܚܬܐ ܠܐܠܗܘܬܗ. ܢܪܗ ܒܢܝܚܘܗ ܠܡܪܥܝܬܗ ܚܘܛܪܐ ܕܪܫܘܬܟܢܘܬܗ، ܘܡܦܪܢܣ ܐܝܟ ܢܡܘܣܗ ܕܡܪܢ ܕܩܪܒܐ ܣܒܪܬܗ. ܢܫܦܪ ܪܥܝܐ ܠܡܪܘܬܗ ܟܠܗܘܢ ܫܥܘܝܘܬܗ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܠܡܝܢ. ܫܠܡ ܥܡܢ. ܡܫܝܚܐ ܡܪܢ ܘܐܠܗܢ، ܗܘ ܕܛܘܦܣܐ ܕܣܪܩܬܗ ܡܫܘܡܫ ܠܗ ܠܢܒܝܘܬܐ، ܘܠܡܟܡܠܬܐ ܕܪ̈ܐܙܘܗ ܩܘܒܠ ܠܗ ܫܠܝܚܘܬܐ. ܡܩܘܝܐ ܡܪܝ ܩܘܠܘܟ ܠܥܕܬܘܟ ܩܕܝܫܬܐ، ܗܘ ܕܒܪܦܪܦܝܐ ܐܡܝܢܝܐ ܡܘܫܦܚ ܠܗ ܥܘܬܪܐ ܕܣܝܡܬ̈ܐ ܒܓܢܬܐ ܡܩܒܠܢܘܟ. ܩܕܫ ܠܢ ܓܘܒܝܘܟ ܡܟܡܠܬܐ ܕܐܡܝܪܬܐ ܕܟܟܪܘܟ. ܒܝܕܘ ܡܓܢ ܒܩܝܡܬܘܟ ܠܛܝܦܘܟ ܕܓܘܒܝ ܠܘܟ. ܐܢܬ ܝܘܬ ܡܒܘܥܐ ܕܟܠ ܛܒܬܐ ܘܚܠܥܬ̈ܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܒܘܪܟܐ ܒܬ ܠܒܫ ܡܬܘܢܐ ܕܢܡܘܣܐ، ܒܬ ܐܙܠܝ ܡܢ ܚܝܠܐ ܠܚܝܠܐ، ܣܝܡܢܐ ܕܓܒܝ ܡܢ ܒܬܪ ܚܢܢܐ، ܐܝܟ ܦܢܩܣ ܗܘ ܛܢܢܐ، ܘܐܝܬܡܪ ܗܘ ܛܘܒܢܐ، ܢܗܘܐ ܪܥܝܐ ܡܕܒܪܢܐ، ܠܡܪܢ ܡܫܝܚܐ ܘܐܢܐ. ܣܘܩ ܥܠ ܪܫܗ ܫܘܟܢܐ، ܛܝܒܘܬܐ ܘܡܠܝܐ ܚܢܢܐ. ܐܠܒܫ ܐܘܫܢܐ ܘܙܝܢܐ، ܚܝܠܟ ܠܐ ܡܬܚܣܢܢܐ. ܢܙܟܐ ܕܚܫ̈ܐ ܕܟܝܢܐ، ܘܢܘܚܐ ܕܪܥܝܢܐ. ܐܙܠ ܝܘܡܬ̈ܐ ܫܝܢܐ، ܘܫܠܡܐ ܬܘ ܐܡܝܢܐ. ܡܕܢܐ ܡܫܝܚܐ ܚܬܢܐ، ܡܙܪܩܐ ܕܡܐ ܘܩܪܢܐ. ܡܛܪ ܓܢܣܐ ܥܦܪܢܐ، ܡܢ ܚܒܪܐ ܠܕܘܪܢܐ. ܢܫܒܐ ܛܘܒܐ ܫܡܝܢܐ، ܘܠܩܘܡܐ ܡܢ ܝܡܝܢܐ. ܘܒܘܪܟܬܐ ܒܬ ܠܒܫ ܡܬܘܢܐ ܕܢܡܘܣܐ، ܒܬ ܐܙܠܝ ܡܢ ܚܝܠܐ ܠܚܝܠܐ. ܒܬ ܦܐܫ ܚܙܝܐ ܐܠܗܐ ܕܐܠܗ̈ܐ ܕܨܗܝܘܢ، ܡܪܝܐ ܐܠܗܐ ܚܝܠܢܐ ܫܡܥ ܨܠܘܬܝ. ܡܨܝܬ ܐܠܗܐ ܕܝܥܩܘܒ، ܚܙܝ ܐܢܬ ܐܠܗܐ ܡܗܝܪܢܐ. ܝܫܥܬ ܩܦܬܘܬ̈ܐ ܕܡܫܝܚܘܟ، ܡܣܒܒ ܒܘܫ ܛܒܐ ܝܠܗ ܚܕ ܝܘܡܐ ܒܕܝܪܘܟ ܡܢ 1000. ܣܡܠܗ ܠܝ ܠܐܡܪܐ ܓܘ ܒܝܬܐ ܕܐܠܗܐ ܒܘܫ ܡܢ ܕܥܠ ܐܡܪܐ ܒܡܫܟܢܐ ܕܟܦܘܪ̈ܐ. ܣܒܒ ܕܡܬܪܣܝܢܢ ܘܗܝܪܢܢ ܝܠܗ ܡܪܝܐ ܐܠܗܐ، ܪ̈ܚܡܐ ܘܐܝܩܪܐ ܒܬ ܝܗܒܠ ܡܪܝܐ. ܠܐ ܡܟܠܐ ܛܒܬܐ ܡܢ ܐܢܝ ܕܚܕܪܝ ܒܣܦܝܘܬܐ. ܡܪܝܐ ܐܠܗܐ ܚܝܠܢܐ، ܛܘܒܐ ܠܗܘ ܒܪܢܫܐ ܕܗܘܐ ܒܗܝܒܝ ܕܝܗ. ܠܗܘ ܥܒܕܟ ܒܣܝܡܢܐ، ܕܓܒܝ ܡܢ ܒܬܪ ܚܢܢܐ، ܐܝܟ ܦܢܩܣ ܗܘ ܛܢܢܐ، ܘܐܝܬܡܪ ܗܘ ܛܘܒܢܐ. ܐܠܝܗܝ ܚܢܢܘܟ ܘܥܘܕܪܢܘܟ ܗܝܪ ܠܟܠܝܗܝ. ܕܐܟܝ ܕܒܫܦܝܪܘܬܐ ܡܦܨܝ ܠܓܡܝ ܩܝܬܘܟ، ܓܘ ܝܡܐ ܫܓܝܫܐ ܕܥܠܡܐ ܡܠܝܐ ܚܠܛܢܝܘܬܐ. ܡܡܛܝ ܠܥܠܡܝܢ ܡܫܝܢܐ ܕܡܠܟܘܬܘܟ ܫܡܝܢܝܬܐ، ܘܬܡܐ ܚܫܚܝ ܠܦܪܥܐ ܐܠܘܟ ܚܩܪܐ ܘܠܝܗܒܐ ܐܠܘܟ ܫܟܪܬܐ. ܫܦܩܬܘܟ ܘܒܪ̈ܚܡܘܟ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܟܗܢܘܟ ܒܬ ܠܒܫܝ ܙܕܝܩܘܬܐ ܘܙܕܝܩܘܟ ܚܩܪܐ، ܡܣܒܒ ܕܘܝܕ ܪܓܘܟ ܠܐ ܡܚܕܪܬ ܦܬܘܬ̈ܐ ܕܡܫܝܚܘܟ. ܣܘܩ ܥܠ ܪܫܗ ܫܘܟܢܐ، ܛܝܒܘܬܐ ܕܡܠܝܐ ܚܢܢܐ، ܘܗܠܘܝ ܚܝܠܐ ܘܥܘܕܪܢܐ، ܠܗܘܝ ܒܪܥܝܘܬܐ ܬܚܢܐ. ܡܕܢܝܫܚ ܒܐܪܒܥ ܒܥܝܢܐ، ܕܢܚ ܝܘܡܐ ܕܐܘܚܪܢܐ، ܐܫܘܝ ܪ̈ܚܡܐ ܘܫܘܠܡܢܐ، ܠܢܟܣܐ ܘܚܣܝܢܐ. ܟܗܢܘܟ ܒܬ ܠܒܫܝ ܙܕܝܩܘܬܐ ܘܙܕܝܩܘܟ ܚܩܪܐ، ܡܣܒܒ ܕܘܝܕ ܪܓܘܟ ܠܐ ܡܚܕܪܬ ܦܬܘܬ̈ܐ ܕܡܫܝܚܘܟ. ܝܠܗ ܡܪܝܐ ܠܕܘܝܕ ܕܘܙܘܬܐ ܘܠܐ ܕܥܪ ܡܢܗ، ܡܢ ܛܥܘܢܝܬ̈ܐ ܕܟܝܣܘܟ ܒܬ ܡܬܒܢ ܥܠ ܟܘܪܣܝܘܟ. ܐܢ ܢܛܪܝ ܒܢܘܢܘܟ ܩܘܠܝ، ܐܗܐ ܣܗܕܘܬܐ ܕܡܠܘܦܐ ܝܘܢ ܐܠܝܗܝ. ܐܘܦ ܡܢ ܒܢܘܢ̈ܐ ܒܬ ܝܬܒܝ ܠܥܠܡ ܥܠܡܝܢ ܥܠ ܟܘܪܣܝܘܟ، ܣܒܒ ܩܡ ܒܣܡܐ ܠܗ ܡܪܝܐ ܒܨܗܝܘܢ. ܓܘܒܝܐ ܠܗ ܠܒܝܬ ܡܥܡܪܐ، ܐܗܐ ܝܠܗ ܡܢܝܚܬܝ ܠܥܠܡ ܥܠܡܝܢ. ܠܐܟܐ ܒܬ ܝܬܒܢ ܣܒܒ ܫܘܗܒܬ ܠܝ ܐܠܗ، ܘܠܨܝܕܐ ܒܬ ܒܪܟܢ. ܘܠܡܣܟܢܐ ܒܬ ܡܣܒܥܢ ܠܚܡܐ، ܠܟܘܡܪܐ ܒܬ ܡܠܒܫܢ ܦܘܪܩܢܐ، ܘܠܙܕܝܩ̈ܐ ܚܩܪܐ. ܬܡܐ ܒܬ ܡܙܪܩܢ ܩܪܢܐ ܠܕܘܝܕ، ܘܒܬ ܒܗܪܢ ܫܪܓܐ ܠܡܫܝܚܝ. ܘܠܕܫܡܢܘܗܝ ܒܬ ܡܠܒܫܢ ܚܦܬܐ، ܘܥܠܘܗܝ ܒܬ ܡܙܝܕܢ ܩܘܕܫܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܫܠܡܐ ܥܡܢ. ܡܫܦܚ ܝܐ ܡܪܝ ܚܝܠܐ ܕܫܦܩܬܘܟ ܥܠ ܕܪ̈ܝܬܘܟ، ܘܡܬܒ ܒܪܫܗ ܟܠܝܠܐ ܕܝܪܐ ܘܬܓܐ ܚܦܝܪܐ ܓܘ ܥܪܘܒܬܐ ܕܟܗܢܘܬܐ. ܡܕܒܩ ܐܝܕܗ ܚܘܛܪܐ ܕܪܥܝܘܬܐ، ܩܕ ܡܗܕܐ ܘܡܪܥܝ ܓܠܘܣ ܠܦܣܩܐ ܕܡܪܥܝܬܘܟ. ܚܘܦܛܐ ܝܡܝܢܝܐ ܟܠܗ ܝܘܡܢ̈ܐ ܕܚܝ̈ܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܠܐ ܬܓܡܘܪ ܡܠܝ ܥܝܢܝ ܝܐ ܥܡܪܢܐ ܓܘ ܫܡܝܐ، ܐܫܦܥ ܛܝܒܘܬܟ ܡܪܢ ܥܠ ܥܒܕܘܟ. ܥܝܢ̈ܐ ܕܪ̈ܓܘܬܐ ܘܕܡܪ̈ܘܬܐ، ܐܫܦܥ ܛܝܒܘܬܟ ܡܪܢ ܥܠ ܥܒܕܘܟ. ܥܝܢ̈ܐ ܕܚܕܡܬܢ ܘܕܡܪܬܢ، ܐܝܢܐ ܟܕ ܐܬܐ ܠܗ ܝܫܘܥ ܠܐܬܪܐ ܕܩܣܪܝܐ ܕܦܝܠܝܦܘܣ، ܒܩܪ ܗܘܐ ܠܬܠܡܝ̈ܕܗ ܘܐܡܪ: ܡܢܝ ܐܡܪܝܬܘܢ ܥܠܝ ܐܢܫ̈ܐ ܕܝܘܢ ܒܪܘܢܐ ܕܐܢܫܐ؟ ܐܝܢܐ ܐܢܝ ܐܡܝܪܗܘܢ: ܐܝܬ ܕܐܡܪܝ ܝܘܚܢܢ ܡܥܡܕܢܐ، ܐܝܢܐ ܐܚܪ̈ܢܐ ܐܠܝܐ، ܘܐܚܪ̈ܢܐ ܐܪܡܝܐ، ܝܢ ܚܕ ܡܢ ܢܒܝ̈ܐ. ܐܡܪܗ: ܐܝܢܐ ܐܚܬܘܢ ܡܢܝ ܐܡܪܝܬܘܢ ܝܘܢ؟ ܓܘܘܒ ܠܗ ܫܡܥܘܢ ܟܐܦܐ ܘܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܓܘܘܒ ܠܗ ܝܫܘܥ ܐܡܝܪܗ ܠܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܗܘܢ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܐܦ ܐܢܐ ܒܐܡܪܐ ܐܠܘܟ، ܐܢܬ ܝܘܬ ܟܐܦܐ، ܥܠ ܐܗܐ ܟܐܦܐ ܒܬ ܒܢܢ ܥܕܬܝ، ܘܬܪܥܐ ܕܫܝܘܠ ܠܐ ܚܙܕܝ ܠܗ. ܐܝܢܐ ܟܕ ܚܡ ܫܪܘܣܐ، ܐܡܝܪܗ ܝܫܘܥ ܠܫܡܥܘܢ ܟܐܦܐ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ ܙܘܕܐ ܡܢ ܕܐܢܝ؟ ܐܡܪܗ ܠܗ: ܗܐ ܡܪܝ، ܐܢܬ ܟܐ ܝܕܥܬ ܟܐ ܡܚܒܢܘܟ. ܐܡܪܗ ܠܗ ܝܫܘܥ: ܡܪܥܝ ܠܝ ܦܪ̈ܝ. ܐܡܪܗ ܠܗ ܡܢܕܪܫ ܓܗܐ ܕܬܪܝ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܐܡܪܗ ܠܗ: ܗܐ ܡܪܝ، ܐܢܬ ܝܕܥܬ ܟܐ ܡܚܒܢܘܟ. ܐܡܪܗ ܠܗ: ܡܪܥܝ ܠܝ ܥܪ̈ܒܝ. ܐܡܪܗ ܠܗ ܡܢܕܪܫ ܓܗܐ ܕܬܠܬܐ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܘܦܫܡ ܠܗ ܐܠܗ ܟܐܦܐ ܕܐܡܝܪܗ ܐܠܗ ܓܗܐ ܕܬܠܬܐ: ܟܐ ܡܚܒܬ ܠܝ؟ ܐܡܝܪܗ ܐܠܗ: ܡܪܝ، ܟܠ ܡܢܕܝ ܟܐ ܝܕܥܬ، ܐܢܬ ܟܐ ܝܕܥܬ ܟܐ ܡܚܒܢܘܟ. ܐܡܪܗ ܠܗ ܝܫܘܥ: ܡܪܥܝ ܠܝ ܘܢܝ. ܐܡܝܢ ܒܐܡܪܐ ܐܠܘܟ، ܩܬܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܟܠ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ. ܟܠ ܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܫܘܒܚܐ ܫܠܡܐ ܥܡܟ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܗܝ ܟܠ ܙܒܢܐ ܟܐ ܡܟܡܠ ܡܢܕܝ ܕܝܠܗ ܒܨܘܪܐ، ܘܨܒܝܢܐ ܕܐܠܗܐ ܒܒܐ، ܘܚܝ̈ܐ ܕܪܘܚܐ ܕܩܘܕܫܐ، ܗܘܝܐ ܥܡܢ ܟܠ ܥܕܢܐ. ܬܫܠܝܫ. ܩܠܐ ܕܚܝ̈ܐ، ܐܕܝܐ ܟܠ ܙܒܢܐ ܠܥܠܡ ܥܠܡܝܢ. ܐܠܗܢ ܛܒܐ ܘܡܠܟܐ ܡܠܝܐ ܪ̈ܚܡܐ، ܐܠܗܢ ܛܒܐ ܘܡܠܟܐ ܡܠܝܐ ܪ̈ܚܡܐ. ܗܘ ܕܥܬܝܪܐ ܝܠܗ ܒܪ̈ܚܡܐ ܘܫܦܝܚܐ ܒܚܢܢܐ. ܐܢܬ ܝܐ ܡܪܝ، ܫܦܩܬܘܟ ܠܐ ܡܬܡܠܢܝܬܐ، ܩܡ ܡܬܒܬ ܠܝ ܡܨܥܝܐ ܕܚܠܩܬܘܟ ܐܠܗܝܐ، ܥܕܬܘܟ ܩܕܝܫܬܐ، ܕܝܗܒܢ ܒܫܡܘܟ ܟܪܟܪܐ ܕܬܫܡܫܬܐ ܕܪܘܚܐ ܠܡܫܡܫܢ̈ܐ ܕܪ̈ܙܘܟ ܩܕܝܫ̈ܐ. ܘܐܝܟ ܡܣܦܝܢܘܬܐ ܝܐ ܡܪܝ ܡܫܝܚܝܬܐ، ܗܝ ܕܦܝܫܠܗ ܝܗܒܠܬܐ ܠܘܟܢ، ܒܣܝܡܝܕܐ ܕܬܫܡܫܬܐ ܥܕܬܢܝܬܐ، ܗܐ ܡܩܪܘܒܚ ܩܡܘܟ ܠܐܗܐ ܪܓܘܟ ܗܘܐ ܐܦܣܩܘܦܐ ܡܓܘܒܝܐ ܒܥܕܬܐ ܩܕܝܫܬܐ ܓܘ ܡܕܝܢܬܐ ܕܡܠܒܘܪܢ ܘܐܘܚܕܢܐ ܕܒܝܟܬܘܪܝܐ ܘܢܝܘܙܝܠܢܕ. ܡܨܠܘܝܐ ܝܘܚ ܡܢ ܓܒܗ، ܘܡܨܠܘܝܐ ܝܘܚ ܡܢ ܓܒܗ ܐܬܝܐ ܥܠܗ ܫܦܩܬ ܕܪܘܚܐ ܕܩܘܕܫܐ، ܘܡܟܡܠ ܠܗ ܘܬܡܡ ܠܗ ܥܠܗ ܠܥܒܕܐ ܕܐܗܐ ܬܫܡܫܬܐ ܕܐܠܗ ܦܝܫܠܗ ܡܘܩܪܒܐ. ܫܦܩܬ ܘܒܪ̈ܚܡܐ ܕܝܚܝܕܝܐ ܐܠܘܟ ܘܐܠܗ ܘܪܘܚܐ ܕܩܘܕܫܐ، ܚܩܪܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܡܣܘܩܐ ܝܘܚ ܐܕܝܐ ܟܠ ܙܒܢܐ ܠܥܠܡܝܢ. ܐܡܝܢ. ܡܪܡܘܢ ܡܬܥܘܟܘܢ ܠܡܪ̈ܘܡܐ ܥܠܝ̈ܐ، ܘܒܥܝܡܘܢ ܪ̈ܚܡܐ ܡܢ ܐܠܗܐ ܚܢܢܐ ܥܠ ܢܝܢܘܣ ܩܫܝܫܐ ܕܦܝܫܐ ܝܠܗ ܣܝܡܐ ܒܛܟܣܐ ܐܦܣܩܘܦܐ ܠܡܕܝܢܬܐ ܕܡܠܒܘܪܢ، ܐܘܚܕܢܐ ܕܒܝܟܬܘܪܝܐ ܘܕܢܝܘܙܝܠܢܕ، ܐܠܗ ܦܝܫܐ ܝܠܗ ܦܪܝܫܐ، ܡܨܠܝܡܘܢ ܥܠܗ. ܐܠܗܐ ܪܒܐ ܡܢ ܥܠܡ، ܝܕܘܥܐ ܟܣܝܬܐ ܘܒܪܐ ܠܗ ܟܠ ܚܝܠܐ ܕܡܠܬܐ، ܘܕܒܝܩܐ ܘܬܓܒܪ ܥܠ ܪܡܙܐ ܢܝܚܐ ܨܒܝܢܐ. ܗܘ ܟܠ ܙܒܢܐ ܟܐ ܥܒܕ ܙܘܕܐ ܡܢ ܡܢܕܝ ܕܒܛܠܒܐ ܘܬܚܡܘܢܐ. ܐܝܟ ܚܝܠܐ ܕܦܝܫܐ ܝܠܗ ܦܠܝܚܐ ܒܝܢ، ܐܢܬ ܩܢܐ ܠܘܟ ܠܥܕܬܘܟ ܩܕܝܫܬܐ، ܕܡܐ ܛܝܡܢܐ ܕܒܪܘܢܘܟ ܚܒܝܒܐ ܡܪܢ ܝܫܘܥ ܡܫܝܚܐ. ܡܘܩܡ ܠܘܟ ܒܝܗ ܫܠܝܚ̈ܐ ܘܢܒܝ̈ܐ ܘܡܠܦܢ̈ܐ ܘܟܗܢ̈ܐ. ܐܝܕܝܗܝ ܙܝܕܐ ܝܕܥܬܐ ܕܫܪܪܐ، ܗܝ ܕܒܪܘܢܘܟ ܝܚܝܕܝܐ ܝܗܒ ܠܗ ܠܓܢܣܐ ܕܒܢܝ̈ܢܫܐ. ܐܢܬ ܝܐ ܡܪܝ، ܐܘܦ ܐܕܝܐ ܡܢܗܪ ܦܪܬܘܬܘܟ ܥܠ ܐܗܐ ܪܓܘܟ، ܘܓܒܝ ܠܗ ܓܒܝܬܐ ܩܕܝܫܬܐ ܒܡܫܝܚܘܬܐ ܕܪܘܚܐ ܕܩܘܕܫܐ، ܗܘܐ ܐܠܘܟ ܟܗܢܐ ܟܡܝܠ ܕܡܐ ܒܪ ܟܠ ܕܫܪܪܐ. ܗܘ ܕܝܗܒ ܠܗ ܓܢܗ ܠܓܒܢ، ܘܡܫܪܪ ܠܗ ܒܪܘܚܐ ܕܩܘܕܫܐ ܒܐܗܐ ܬܫܡܫܬܐ، ܐܠܗ ܦܝܫܠܗ ܡܩܪܘܒܐ. ܐܢܬ ܐܠܗܐ ܒܒܐ ܕܫܪܪܐ ܩܕܝܫܐ ܡܫܒܚܐ، ܗܒܠ ܠܡܪܝ ܐܦܣܩܘܦ ܬܘܪܣܘܬܐ ܕܠܒܗ، ܟܕ ܡܟܪܙ ܠܫܢܐ ܡܠܝܬܐ ܕܦܪܣܬܐ ܕܫܪܪܐ، ܗܘܐ ܢܘܪܐ ܠܐܢܝ ܕܝܢܐ ܦܪܝܫܐ. ܘܬܠܡܢ̈ܐ ܕܒܨܘܪ̈ܐ ܗܘܢܐ، ܘܡܠܦܢ̈ܐ ܛܠܝ̈ܐ ܕܫܪܪܐ، ܡܠܝ ܪܫܝ ܝܐ ܡܪܝ. ܚܝܠܐ ܡܪܘܡܐ ܐܣܐ ܘܫܪܐ ܒܐܪܥܐ ܒܫܡܝܐ، ܒܣܡܝܕܐ ܦܝܫܝ ܣܝܡܐ ܟܠ ܟܪ̈ܝܗܐ، ܦܝܫܝ ܦܠܝܚܐ ܒܝܗ ܚܝܠܐ ܕܫܡܘܟ ܩܕܝܫܐ، ܠܬܫܒܘܚܬܐ ܕܐܠܗܘܬܘܟ ܡܫܒܚܬܐ، ܘܥܒܕ ܚܝܠܐ ܕܚܠܥܬܘܟ ܩܫܝܫ̈ܐ، ܫܡܫܢ̈ܐ ܘܦܕܝܩ̈ܐ ܘܩܪܘܝܐ ܬܫܡܫܬܐ ܕܥܕܬܘܟ ܩܕܝܫܬܐ. ܘܡܠܟܐ ܘܡܓܪܘܣ ܠܛܝܒܘܟ ܘܠܥܪ̈ܒܐ ܕܡܪܥܝܬܘܟ، ܘܡܓܡܪ ܐܢܝ ܓܢܬ̈ܐ ܦܝܫܠܗ ܡܗܘܡܢܐ ܥܠܝܗܝ، ܟܠܗ ܕܟܝܘܬܐ ܘܙܕܘܥܬܐ ܕܐܠܗܐ، ܘܟܠܐ ܒܣܝܘܬܐ ܩܡ ܓܒܘܟ ܨܡܢܬܐ، ܘܚܫ ܒܫܩܠܐ ܡܢܘܟ ܐܓܪܐ ܗܘ ܩܘܒܠ ܠܘܟ ܪܒܐ ܝܐܬܝ ܦܝܫܝܪܐ، ܫܦܩܬ ܕܪ̈ܚܡܐ ܕܟܝܢܘܟ ܐܠܘܟ ܘܐܠܗ ܪܘܚܐ ܕܩܘܕܫܐ، ܚܩܪܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܡܣܘܩܐ ܝܘܚ ܐܕܝܐ ܘܟܠ ܙܒܢܐ ܠܥܠܡܝܢ. ܐܡܝܢ. ܡܠܒܫ ܠܘܟ ܡܪܢ ܠܒܫܬܐ ܕܚܩܪܐ ܫܡܝܢܐ، ܡܠܒܫ ܠܘܟ ܙܝܢܐ ܟܣܝܐ ܪܘܚܢܝܐ، ܡܣܩܠ ܠܘܟ ܒܥܒܕܐ ܙܕܝܩܘܬܐ، ܘܡܗܕܪ ܠܘܟ ܫܘܠܩܢ̈ܐ ܘܦܘܠܚܢ̈ܐ ܝܬܪܐ ܕܐܕܡܘܬܐ، ܕܐܟܝ ܕܠܐ ܠܟܐ ܘܠܘܡܐ ܡܪܥܬ ܠܥܪ̈ܒܐ ܦܝܫ ܠܗ ܡܣܘܦܝܐ ܠܚܣܝܘܬܗ. ܟܠܗ ܙܕܘܥܬܐ ܘܩܕܝܫܐ ܠܐܠܗܐ ܠܥܠܡܝܢ، ܐܡܝܢ. ܐܡܝܪܗ ܝܫܘܥ ܠܬܠܡܝ̈ܕܗ: ܡܢ ܕܒܥܐ ܕܐܬܐ ܒܬܪܝ، ܟܦܪ ܒܓܢܗ ܘܫܩܠ ܙܩܝܦܗ ܘܐܬܐ ܒܬܪܝ. ܟܠ ܕܠܐ ܫܩܠ ܙܩܝܦܗ ܘܐܬܐ ܒܬܪܝ، ܠܐ ܚܫܚ ܠܝ. ܡܪܢ ܐܕܝܘܡ ܡܘܚܫܚ ܠܘܟ، ܓܪܓ ܝܘܟ ܕܛܥܢܬ ܙܩܝܦܐ ܕܐܬܐ ܒܬܪܘܟ. ܐܗܐ ܗܘܐ ܐܠܗ ܢܛܘܪܐ ܘܡܗܝܪܢܐ، ܡܟܡܠ ܦܘܩܕܢܘܟ ܟܠ ܝܘܡܢ̈ܐ ܕܚܝܘܟ. ܐܡܝܢ. ܗܘܝܐ ܐܠܘܟ ܐܗܐ ܥܣܩܬܐ. ܐܗܐ ܥܣܩܬܐ ܕܒܝܗ ܦܝܫܠܗ ܡܘܛܠܒܬܐ ܥܕܬܐ ܩܕܝܫܬܐ ܠܚܬܢܐ ܕܪܘܡܐ. ܐܗܐ ܥܣܩܬܐ ܕܙܕܝܩ̈ܐ ܡܢ ܗܪ ܫܪܪܐ، ܡܪܢ ܡܗܝܪܘܟ، ܡܢ ܗܪ ܕܐܪܒܥܐ ܕܦܝܫܠܗ ܡܣܘܦܝܐ ܐܠܘܟ. ܚܘܛܪܐ ܕܚܝܠܐ. ܚܘܛܪܐ ܕܚܝܠܐ ܫܘܕܪܗ ܡܪܝܡ ܠܨܗܝܘܢ، ܝܠܗ ܝܫܘܥ ܡܫܝܚܐ. ܐܗܐ ܡܬܪܓܡܢ ܬܓܐ ܒܟܐܦܐ ܫܡܝܢܐ، ܡܪܥܐ ܠܘܟ ܘܡܗܕܐ ܒܝܘܟ ܠܡܬܪܥܝܢܐ ܡܢܘܟ. ܐܡܝܢ. ܦܝܫܐ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ. ܡܪܝ ܒܢܝܡܝܢ ܠܥܒܕܐ. ܘܢܝܘܙܝܠܢܕ. ܒܫܡ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܐܡܝܢ. ܡܫܝܚܐ ܩܡ ܓܒܐ ܠܘܟ ܪܥܝܘܬܐ ܕܥܪ̈ܒܐ. ܐܗܐ ܒܬ ܚܝܠܢ ܠܘܟ ܫܦܪܬ ܨܒܝܢܐ ܕܡܪܘܬܘܟ ܗܠ ܚܪܬܐ ܕܣܝܩܬܐ. ܐܡܝܢ. ܐܡܝܢ. Pardon too. Please be seated. Your Holiness, Venerable Prelates, Reverend Fathers and Deacons, sons and daughters of the Assyrian Church of the East, distinguished guests, good morning. Lifting up praise and thanksgiving to Almighty God for this blessed day, we welcome you all to this holy service in which the Reverend Father and Archdeacon Enos Elia was consecrated Bishop for the Diocese of Victoria, New Zealand, and will be henceforth by known as His Grace Mar Binyamin Elia. On behalf of His Holiness the Catholicos Patriarch, and members of the Holy Synod of the Assyrian Church of the East, we take this opportunity to welcome the following distinguished brother prelates and representatives of sister churches who have graced us with their presence today. His Grace Mar Amit Shim'on Nona, Archbishop of the Saint Thomas the Apostle Chaldean and Assyrian Catholic Diocese of Australia and New Zealand, Chaldean Catholic Church of Beverley. His Beatitude Mar Yacob Daniel, Metropolitan of the Archdiocese of Australia and New Zealand, Ancient Church of the East. His Grace Mar Bosco Porto, Bishop of the Syro-Malabar Eparchy of Saint Thomas the Apostle of Melbourne and the Apostle Visitor of New Zealand. The Right Reverend Peter Danaher, Bishop of the Anglican Church of Australia, President, the Victorian Council of Churches. The Reverend Professor Emeritus Robert W. Criven, representing the Synod of Victoria and Tasmania, Uniting Church in Australia. We thank you all of your generosity and great spirit of Christian brotherhood and fellowship in sharing this momentous day with the faithful of the Assyrian Church of the East. Before the commencement of the Holy Qurbana, Divine Liturgy, His Grace, the Bishop of Victoria, New Zealand, followed by His Holiness the Catholicos Patriarch, will each offer brief remarks on this occasion. After these remarks, the Catholicos Patriarch, the Metropolitan of Australia, New Zealand, and Lebanon, and the Bishop of Victoria and New Zealand will greet the distinguished representatives of sister churches, after which those who are unable to remain for the Holy Eucharist may take their leave. May God bless you all. His Grace Mar. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܩܕܝܫܘܬܗ ܐܒܘܢ ܡܥܠܝܐ ܡܪܝ ܓܝܘܪܓܝܣ ܐܚܪܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ ܕܥܕܬܐ ܕܐܬܘܪ̈ܝܐ، ܐܚܘܢܘ̈ܬܝ ܥܠܢ̈ܐ، ܐܪ̈ܚܢ ܡܘܚܒ̈ܐ ܥܠܢ̈ܐ، ܡܢܝܬ̈ܐ ܚܬܘ̈ܬܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܐܘܡܬܢ ܐܬܘܪܝܬܐ، ܥܕܡܬܘܟܘܢ ܒܪܝܟܬܐ. ܐܕܝܘܡ ܕܐܗܐ ܝܘܡܐ ܚܕܒܫܒܐ ܒܪܝܟܐ، ܚܕܒܫܒܐ ܕܫܒܥܐ ܕܫܠܝܚ̈ܐ، ܒܗܕܝܪܘܬܐ ܕܐܒܘܢ ܡܥܠܝܐ ܩܕܝܫܘܬܐ ܕܦܛܪܝܪܟܐ، ܘܥܠܢ̈ܐ ܡܘܚܒ̈ܐ، ܘܟܠܘܟܘܢ ܐܚܬܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܐܗܐ ܨܠܝܒܐ ܩܕܝܫܐ ܦܝܫܠܗ ܬܘܢܕܠܐ ܥܠ ܚܕܢ. ܒܝܕܥܝܐ ܝܬܘܢ ܡܪܢ ܐܡܝܪܗ: ܡܢܝ ܕܡܚܘܒܐ ܝܠܗ ܐܬܐ ܒܬܪܝ، ܣܪܘ ܓܢܗ، ܫܩܠ ܙܩܝܦܗ ܘܐܬܐ ܒܬܪܝ. ܐܕܝܘܡ ܐܗܐ ܘܓܒܘܬܐ ܕܐܦܣܩܘܦܘܬܐ ܦܝܫܠܗ ܝܗܒܠܬܐ ܩܐ ܕܝܝ. ܡܪܢ ܓܘ ܡܬܝ ܩܦܠܐܘܢ 27 ܓܪܓܐ 32، ܐܝܡܢ ܛܥܝܢܐ ܝܗܘܐ ܙܩܝܦܗ، ܐܬܐ ܠܗ ܫܡܥܘܢ ܩܡ ܗܝܪܗ ܒܛܥܢܬܐ ܕܙܩܝܦܐ. ܐܕܝܘܡ ܐܢܐ ܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܕܗܝܪ ܠܝ ܒܛܥܢܐ ܠܕܐܗܐ ܙܩܝܦܐ. ܒܛܠܒܐ ܝܘܢ ܡܢ ܩܕܝܫܘܬܗ ܐܒܘܢ ܡܥܠܝܐ ܘܐܚܘܢܘ̈ܬܝ ܟܗܢ̈ܐ، ܐܚܘܢܘ̈ܬܝ ܥܠܢ̈ܐ ܘܟܗܢ̈ܐ ܘܡܫܡܫܢ̈ܐ، ܟܠܘܟܘܢ ܗܝܪܝܬܘܢ ܠܝ ܒܛܥܢܐ ܠܕܐܗܐ ܙܩܝܦܐ. ܒܢܬ̈ܐ ܕܥܕܬܢ ܩܕܝܫܬܐ، ܕܨܠܝܬܘܢ ܒܘܬ ܕܝܝ، ܗܝܪܝܬܘܢ ܠܝ ܒܛܥܢܐ ܠܕܐܗܐ ܙܩܝܦܐ، ܬܡܡܢ ܐܗܐ ܘܠܝܬܐ ܕܦܝܫܠܗ ܝܗܒܠܬܐ ܩܐ ܕܝܝ. ܡܢܕܪܫ ܒܛܥܢܐ ܝܘܢ ܡܢܬܐ ܡܢ ܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܓܝܘܪܓܝܣ ܐܚܪܬܝܐ ܨܠܝܒܐ، ܡܢ ܛܘܒܬܢܘܬܐ ܡܪܝ ܡܝܪܝܣ ܩܡ ܡܚܫܚ ܠܝ ܟܢܘܫܝܐ ܣܘܢܗܕܝܩܝܐ، ܟܠ ܐܚܘܢܘ̈ܬܝ ܥܠܢ̈ܐ. ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܟܠܘܟܘܢ ܟܗܢ̈ܐ ܘܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܐܗܐ ܚܕ ܡܡܠܠܐ ܟܪܝܐ ܝܠܗ، ܐܚܟܝ ܫܘܦܐ ܕܐܝܩܪܐ ܝܠܗ ܚܫܝܚܐ ܩܐ ܩܕܝܫܘܬܐ ܕܦܛܪܝܪܟܝܣ ܐܒܘܢ ܡܥܠܝܐ ܡܪܝ ܓܝܘܪܓܝܣ، ܒܪܟ ܡܪܝ ܟܣܝ، ܦܩܕܘܢ ܓܘܝܬܘܢ ܗܡܙܡܬܘܟܘܢ ܛܝܡܢܬܐ. ܐܠܗܐ ܒܪܟ ܠܘܟܘܢ. ܘܐܚܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܠܗ ܡܘܩܪܒܐ ܐܗܐ ܙܘܝܚܐ ܪܘܚܢܝܐ ܣܝܡܝܕܐ ܕܡܩܠܣܐ ܩܫܝܫܐ ܐܪܟܕܝܩܘܢ. ܠܕܪܓܐ ܡܥܠܝܐ ܩܕܝܫܐ ܕܐܦܣܩܘܦܘܬܐ ܒܫܡܐ ܕܡܪܝ ܒܢܝܡܝܢ، ܕܗܘܐ ܪܥܝܐ ܩܐ ܡܪܥܝܬܐ ܕܡܠܒܘܪܢ ܐܘܣܬܪܠܝܐ ܘܢܝܘܙܝܠܢܕ، ܝܢ ܫܪܟܬܐ ܕܐܚܘܢܘ̈ܬܢ ܒܪܘܚܐ ܐܠܢܐ ܣܪܝܐ، ܒܗܕܝܪܘܬܐ ܕܐܪܚܐ ܕܐܝܩܪܐ ܡܢ ܐܠܢܐ ܟܗܢ̈ܐ ܘܡܫܡܫܢ̈ܐ، ܥܡ ܫܪܟܐ ܕܐܪ̈ܚܐ ܦܝܫܠܗܘܢ ܫܝܢܐ ܩܐ ܕܐܗܐ ܙܘܝܚܐ ܥܕܬܢܝܐ ܡܦܨܚܢܐ، ܬܓܒܪܬܐ ܘܡܪܝܙܬܐ ܛܘܒܬܢܘܬܐ ܡܪܝ ܒܢܝܡܝܢ ܙܝܥܐ. Our dear guests, thank you for being with us in this holy consecration of our new bishop. We appreciate your being with us. Thank you. ܒܐܗܐ ܙܘܝܚܐ ܒܪܝܟܐ، ܣܝܡܝܕܐ ܡܫܬܐܣܬܐ ܟܘܪܣܝܐ ܕܐܦܣܩܘܦܘܬܐ، ܠܦܘܬ ܩܛܝܬܐ ܕܟܢܘܫܝܐ ܣܘܢܗܕܝܩܝܐ، ܩܛܪܗ ܓܘ ܡܕܝܢܬܐ ܕܐܪܒܝܠ ܒܫܢܬܐ 2016، ܘܠܦܘܬ ܒܥܘܬܐ ܪܘܚܢܝܬܐ ܠܝܘܬܪܢܐ ܕܥܕܬܐ ܛܘܒܬܢܘܬܐ ܡܪܝ ܡܝܠܝܣ ܙܝܥܐ، ܡܝܛܪܦܘܠܝܛܐ ܕܐܗܐ ܐܬܪܐ ܕܐܘܣܬܪܠܝܐ، ܢܝܘܙܝܠܢܕ ܘܠܝܒܝܐ. ܣܒܪܐ ܡܗܢܝܢܐ ܣܘܟܠܐܝܬ ܦܝܫܐ ܝܠܗ ܙܪܝܥܐ ܓܘ ܠܒܘ̈ܬܐ ܕܐܒܗ̈ܐ ܘܒܢܘܢ̈ܐ ܕܐܗܐ ܦܢܝܬܐ ܒܪܝܟܬܐ ܡܢ ܐܬܪܐ ܕܐܘܣܬܪܠܝܐ. ܩܒܠܝ ܙܪܥܐ ܛܒܐ ܩܐ ܢܛܪܬܐ ܘܡܩܘܝܬܐ ܕܗܝܡܢܘܬܝܗܝ ܘܩܐ ܓܝܠ̈ܐ ܚܕܬ̈ܐ ܕܓܪܘܣܝ ܓܘ ܕܐܗܐ ܐܬܪܐ ܒܪܝܟܐ. ܗܪ ܗܕܝܐ ܗܝܒܝ ܘܚܕܘܬܐ ܦܝܫܠܗܘܢ ܙܪܝܥܐ ܘܡܘܩܘܝܐ ܓܘ ܠܒܘ̈ܬܐ ܕܒܢܘܢ̈ܐ ܕܥܕܬܐ ܓܘ ܡܕܝܢܬܐ ܘܐܘܚܕܢܐ ܕܐܪܒܝܠ، ܐܬܪܐ ܒܪܝܟܐ ܥܝܪܩ، ܡܢ ܩܕܡ ܬܠܬܐ ܝܪ̈ܚܐ، ܒܡܠܝܬܐ ܟܘܪܣܝܐ ܕܐܦܣܩܘܦܘܬܐ ܕܐܗܐ ܐܘܚܕܢܐ ܬܫܥܝܬܢܝܐ ܡܫܡܗܐ، ܒܣܝܡܝܕܐ ܕܚܣܝܘܬܗ ܡܪܝ ܐܒܪܝܣ ܝܘܚܢܢ. ܗܡܘܢܐ ܝܘܢ ܕܪܒܐ ܡܚܕܝܢܐ ܗܘܐ ܠܗ ܐܗܐ ܙܘܝܚܐ، ܟܠܘܟܘܢ ܚܕܝܬܘܢ. ܐܗܐ ܙܘܝܚܐ ܪܘܚܢܝܐ ܣܝܡܝܕܐ ܩܐ ܕܝܢ ܘܩܐ ܕܝܘܟܘܢ، ܗܝ ܦܝܫܠܗ ܡܣܘܩܠܐ ܘܡܓܘܫܡܢܐ ܪܘܚܢܐܝܬ ܒܗܕܝܪܘܬܐ ܡܫܪܟܬܐ ܕܐܚܘܢܘ̈ܬܢ ܒܪܘܚܐ ܐܠܢܐ ܚܣܝܐ ܡܢ ܡܪܥܝܬܐ ܐܬܪ̈ܘܬܐ ܦܪ̈ܝܫܐ. ܐܢܝ ܕܗܕܝܪܐ ܝܢܐ ܡܢ ܥܕܬܢ، ܡܢ ܐܬܪ̈ܘܬܐ ܦܪ̈ܝܫܐ، ܡܕܟܪܚ ܠܗ ܫܡܐ ܠܗ، ܗܕܝܪܐ ܝܢܐ ܫܘܪܓܢ ܣܝܡܝܕܐ، ܛܘܒܬܢܘܬܐ ܡܪܝ ܐܦܪܝܡ ܡܘܟܢ، ܡܝܛܪܦܘܠܝܛܐ ܕܗܢܕܘ. ܚܣܝܘܬܗ ܡܪܝ ܥܡܢܘܐܝܠ ܝܘܣܦ، ܐܦܣܩܘܦܐ ܕܟܢܕܐ. ܚܣܝܘܬܗ ܡܪܝ ܐܒܪܘܐܝܠ، ܐܦܣܩܘܦܐ ܕܟܠܝܦܘܪܢܝܐ ܐܡܪܝܟܐ. ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܡܕܢܚܐ ܕܐܡܪܝܟܐ. ܚܣܝܘܬܗ ܡܪܝ ܢܪܣܝ ܒܢܝܡܝܢ، ܐܦܣܩܘܦܐ ܕܐܝܪܢ. ܚܣܝܘܬܗ ܡܪܝ ܐܒܪܝܣ ܝܘܚܢܢ، ܐܦܣܩܘܦܐ ܕܐܪܒܝܠ ܥܝܪܩ. ܥܡ ܨܠܘܬܐ ܘܒܘܪܟܬܐ ܕܐܢܝ ܐܚܘܢܘ̈ܬܢ ܐܠܢܐ ܚܣܝܐ، ܐܦܢ ܠܐ ܠܚܡ ܠܗ ܩܬܝܗܝ ܗܘܝ ܥܡܢ ܓܘ ܕܐܗܐ ܝܘܡܐ ܒܪܝܟܐ، ܐܝܢܐ ܪܘܚܢܐܝܬ ܒܨܠܘܬܝܗܝ ܘܒܘܪܟܬܝܗܝ ܥܡܢ ܝܢܐ. ܡܘܚܒ̈ܝ، ܗܕܟܐ ܣܝܡܝܕܐ ܒܕܐܢܝ ܕܩܕܡ ܡܢܝܗܝ، ܘܒܕܐܢܝ ܒܚܝܠܐ ܕܐܠܗܐ ܕܐܬܝ ܡܢ ܒܬܪ ܡܢܝܗܝ، ܘܒܗܕܟܐ ܣܝܡܝܕܐ ܦܝܫܐ ܝܢܐ ܡܬܘܪܣܝܐ ܘܪ̈ܝܕܐ ܥܡܘܩܐ ܕܗܝܡܢܘܬܐ ܕܟܝܬܐ ܕܐܗܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ، ܙܪܝܥܐ ܒܡܫܚܕܬܐ ܕܬܠܡܝ̈ܕܐ ܘܫܠܝܚ̈ܐ ܕܡܪܢ، ܡܢ ܒܬܪ ܩܘܒܠ ܠܗܘܢ ܚܝܠܐ ܕܪܘܚܐ ܕܩܘܕܫܐ، 10 ܝܘܡܢ̈ܐ ܡܢ ܒܬܪ ܣܩܬܗ ܠܫܡܝܐ، ܡܢܝܗܝ ܦܝܫܠܗ ܡܫܘܬܐܣܐ ܟܘܪܣܝܐ ܫܠܝܚܝܐ ܘܩܕܝܫܐ ܕܐܗܐ ܥܕܬܐ ܒܣܠܝܩ ܘܩܛܝܣܦܘܢ. ܐܗܐ ܝܠܗ ܓܗܐ ܩܕܡܝܬܐ ܕܥܕܬܐ ܕܡܕܢܚܐ ܦܪܣܐ ܝܠܗ، ܐܗܐ ܠܐ ܝܠܗ ܡܚܠܦ، ܐܗܐ ܠܐ ܝܠܗ ܓܗܐ ܩܕܡܝܬܐ ܕܥܕܬܐ ܕܡܕܢܚܐ ܦܪܣܐ ܝܠܗ، ܡܩܘܝܐ ܝܠܗ، ܒܢܛܪܐ ܝܠܗ ܠܗܝܡܢܘܬܐ ܘܡܕܒܪܢܘܬܐ ܓܘ ܐܬܪ̈ܘܬܐ ܡܫܚܠܦ̈ܐ. ܗܝ ܫܘܪܝܐ ܕܦܪܣܬܗ ܡܢ ܡܕܢܚܐ ܝܗܘܐ ܒܕܪܐ ܕ7، ܐܝܡܢ ܕܡܘܡܛܐ ܠܗ ܙܗܪܝܪ̈ܐ ܕܢܘܗܪܐ ܕܠܡܦܝܕܐ ܚܝܠܬܢ̈ܐ ܩܕܝܫ̈ܐ ܡܢ ܟܘܪܣܝܐ ܕܣܪܝ ܩܛܝܣܦܘܢ، ܝܗܘܐ 16 ܒܕܪܐ ܩܕܡܝܐ، ܩܘܪܒܐ ܠܒܓܕܕ، ܡܘܡܛܐ ܠܗܘܢ ܐܬܪܐ ܕܨܝܢ، ܡܢܓܘܠܝܐ ܘܓܦܢ، ܕܪܐ ܕ7. ܘܗܠ ܐܕܝܘܡ ܝܘܡܐ، ܢܝܫܢܩܐ ܕܒܢܝܢܐ ܕܐܢܝ ܡܟܪܙܢ̈ܐ ܕܟܝ̈ܐ ܘܩܕܝܫ̈ܐ ܦܝܫܐ ܝܢܐ ܚܙܝܐ ܘܢܛܝܪܐ ܘܚܩܝܪܐ. ܪܒܐ ܡܢܝܗܝ ܒܥܝܢܐ ܕܓܢܝ ܚܙܝܐ ܝܘܢ، ܣܓܒܬܝ ܠܐܬܪܐ ܕܨܝܢ ܒܫܢܬܐ ܕ1996 ܠܡܪܢ، ܘܗܘ ܦܘܠܚܢܐ ܕܐܢܝ ܫܠܝܚ̈ܐ ܘܩܕܝܫ̈ܐ ܦܝܫܐ ܝܢܐ ܡܝܘܩܪܐ ܘܩܘܒܠܐ ܘܢܛܝܪܐ ܒܫܘܠܛܢ̈ܐ ܘܒܢܘܢ̈ܐ ܕܐܢܝ ܐܬܪ̈ܘܬܐ، ܣܒܒ ܦܝܫ ܠܗܘܢ ܚܙܝܐ ܡܢ ܨܠܘܬܐ ܕܐܢܝ ܡܫܚܕܢ̈ܐ ܩܕܝܫ̈ܐ ܢܝܫܢܩ̈ܐ ܘܥܓܒܘܬ̈ܐ. ܗܕܟܐ ܟܡܐ ܕܥܕܬܐ ܕܡܫܝܚܐ ܥܠ ܟܐܦܐ ܕܗܝܡܢܘܬܐ ܕܟܝܬܐ ܦܝܫܬܐ ܝܠܗ ܒܢܝܬܐ، ܟܡܐ ܕܩܝܬܝ ܒܝܗ ܦܘܚܐ ܚܝܠܢ̈ܐ ܘܨܠܝ ܥܠܗ.